ก็ยังคิดตัวเองไม่มาก็เนี่ยปัจจัยปีที่เราเล่นเราไม่ไปกูไม่เชื่อหรอฮัสโซไม่เอากูจะไปเลยกูเชื่อเชื่อไม่เอาไม่เอาไม่เอาอ่ะพามาสั่งชิ้นนี้เลยเมียงเมียงมาอ่ะพามาสั่งชิ้นนี้เลยดิเนี่ยเมียงนั่นนี่พี่อันนี้ฟาฟิโร ไม่รู้เนี่ยเอาดูดูพยายามตัวเมย์พยายามเปลี่ยนอารมณ์เฉยยิ่งเฉยวันจีเมย์พี่รู้เฉยมาแล้วจะเข้าดูดูก็ซาจับเลยเนาะเออสบุยเลยผมก็มาเฉยเฉยอ่ะตัวจะสิเดียวอ่ะดูอันนั้นเดี๋ยวไปเถอะวันเดียวดูยังเข้าเทียนสิจ่ายไม่เอาเลยอ่ะไม่เอาไปได้ไม่สู้จีจีรู้เฉยวันนี้ทำยังไงเฉยวันนี้ดูอ่ะน้ำมันข้าวจะจีเนี่ยไม่มาแต่พอวันนี้เนาะเฮ้ยไม่มาแต่ไม่ทำจับเลย เดียบายในรถเต็มกองบาพิจารณาแล้วไม่ตีไปแม้แต่ชาติชาติเก่าอ่ะยังมุ่งมุ่งด่าเลยไปรอเลยมีอายุเลยเลยยังเอาไก่ด่าไปอะไรมีเมียมาเมียนลุนอยู่แล้วลูกกูก็ไปรู้ที่ไหนกูไม่พิจารณาใจเอาใจเหรออ่ะกว่าพ่อเลยไม่พิจารณาเนี่ยคุณมาเสี่ยงเหมือนเรา ยังไม่ตลอดชินอ่ะมั้งล่ะคลาสอ่ะเยอะไอ้เพื่อนสาวอยู่ด้วยไม่ใช่ได้ไหมมันทำมาตลอดเลยโอเคน้องเราไปนี่เลย ฮะใช่เป็นเพื่อนเหรอเนี่ยรัฐไทยเลยวะเพื่อนมาจากเป็นเช่นเนี่ยที่รู้ว่ากว่าอาสนุกวิ่งไปในเด็ดด้วยอะไรด่าตุลุชินยันตีตองกวนดันเนี่ยอาจารย์วันนี้เนี่ยเชื่อมันยาทำไมคุณรู้อีสิบะตอนนี้หาที่ไหนจีบมัน อ๋อมาเลี้ยงชิดอะไรกันเนี่ยนี่อันนี้ไงจริงๆยันเช่นนั้นพี่น้องนี่บอกเลยยันกินใส่ยันเนี่ยชิบิดเด็ดตุ้มอยู่ยันฮะนี่จะเราการก้อนเกี่ยวกับภาษาไม่มาเลยเหรอภาษาจีนไปสั่งเลยเหรออ๋อไม่ไปมิซาบ้า ไอ้อาเมย์ใช่ยังเนี่ยโอเค Happy New Year Anniversary บ้านน้องกู Pio saya dah menol. Okay.
ဖွင့်ကြည့်လိုက်လေဒါခုနမှာမရှိနေပဲအတွက်ကိုယ့်ရဲ့ကျေးဇူးတင်ချင်ပြန်လာစောင်းမကြိုက်လားဒါရတော်တော်ဈေးကြီးမဲ့ပုံမနော်သိမ်းကြည့်ပါဦးကိုရမီတမုတ်ဖြစ်လို့မရဘူးလေဒီနေ့ဆရာမင်းနဲ့ရှင်လာရင်ဘာတမ်းမှုမရှိပါဘူးဗျာမကြိုက်လားလက်ဆောင်အတွက်ကျေးဇူးပါနော်ကိုကေရပြီလောက်ဆောင်ဒီဗီဒီယို Facebook ဝတ်တင်တော့ပေါ့မသေးကြဘူးဒီနေ့ကမေရနနှစ်ပြည့် anniversary တော့မေရနရောက်တူတူဖះကိုသွားမယ်ဖះကပြန်လာလို့ရှင်ရင်ရုပ်ရှင်ဝင်ကြည့်မယ်ပြီးလို့ရှင်မလာရကောတူတူသွားစားကြမယ်လीเนาะအဲ့တော့စပူလေဘုံကမအချိန်မရှိဘူးဟာသွားကြရှိတယ်ဟောပြီးတော့မမင်းခုပြည့်နေဆိုရဘလောက်တန်တယ်လို့မိထင်တယ်သိန်း100ကျော်တန်တယ်တော့တံမူကြီးပစ္စည်းကိုမေးတေချာသိမ်းနိုင်မှာမဟုတ်ပါဘူး။ငါပဲသိမ်းထားရတော့မယ မင်္ဂလာပါခင်ဗျာဝင်းမျိုးမမန်လေးဖြစ်မြန်မာဆိုင်ရပြီးတော့ကြိုဆိုပါရခင်ဗျာအာဟုတ်ကဲ့ဟိုနေလေးဟိုတရားပိုင်းခေါင်းရမ်းမလို့ပြီးတော့ညရိုးရဲ့လက်တအားကိုက်နေလို့လေဟုတ်ဟုတ်အာမျက်စိကနည်းနည်းပါဝါလိုလာလားလို့ဒီဇိုင်းလာခဲ့ရပါဟုတ်ဟုတ်ကျွန်တော်မန်လေးဖြစ်မြန်မာဆိုင်မှာမျက်စိစမ်းသပ်မယ်ဆိုရင်မြန်မာကျွမ်းကျင်ပညာရှင်များကိုလည်းရေးတဲ့အတွင်းတိတ်စမ်းသပ်ပေးတယ်နောက်ဆုံးပေါ်စမ်းသပ်ဆက်ကရီယာများကိုတုံးပြီးတော့မြန်မာပါဝါများကိုတိတိကျကျနဲ့အသေးစိတ်စမ်းသပ်စစ်ဆေးပေးပါခင်ဗျာဟုတ်ပြောစမ်းသပ်စစ်ဆေးထားတဲ့မြန်မာပါဝါများအတိုင်းမှန်သွေးပညာရှင်များကတိတိကျကျနဲ့စိတ်တိုင်းကြတဲ့ကြည့်ပြုလုပ်ပေးပါခင်ဗျာ။ဒါဖြင့်မျက်စိပါဝါစမ်းသပ်စစ်ဆေးုံနဲ့မလုံလောက်ပဲအခြားမျက်စိနဲ့ပတ်သက်တဲ့ရောဂါဝေဒနာတွေဖြစ်ပေါ်နေလို့ပြတ်ကျင်နေဆိုရင်လည်းမျက်စိကျူးကျူးဆောင်ညနေခိုးတိုင်းတိုင်ပင်ပြီးတော့ချိန်ဆက်ဆောင်ရွက်ပေးပါခင်ဗျာ။ဟုတ်ဟုတ်အဲ့ဒါဆိုရင်လေဟိုမင်းရဲ့မျက်စိကိုတစ်ချက်တော့စမ်းကြည့်လိုက်ပါဟုတ်ဟုတ်ကဲ့ရပါတယ်ကျွန်တော်ဒီဘက်ကိုကြောက်အောင်ဟုတ်ရွေးကြရအများကြီးပဲเนาะဟုတ်ကျွန်တော်မန်နေဂျာမှဆိုင်ပါနိုင်ငံတကာအဆင့်ကြီးအတိတ်ခိုင်းနေအမျိုးသားစုံနဲ့ရှိတဲ့ဖြစ်ရင်ကြီးလိုက်တန်းမှာကြီးနေပြတ်တာပြီးတော့ပေါ့ပေါ့ပါရှိတဲ့အမှန်အမျိုးသားများလည်းရှိပါသေးတာဟုတ်ဒါဒီနေ့ကိုရီးယားနိုင်ငံမှာကျွန်တော်တို့မန်နေခစ်ပုံမှန် brand နဲ့ထုတ်ထားတဲ့မြန်မာတိုင်းမျိုးစုံရှိတဲ့ဖြစ်ရင်ဘယ်လိုပေါ့နိုင်ငံတော့မြန်မာတိုင်းတွေလည်းမျိုးသားများကြီးရှိပါခင်ဗျာဟုတ်ဟိုမြန်မာတိုင်းနေရာအကုန်လုံးလာနေရောလေမိဘကရွေးရမလဲရောမသိတော့ဒါလေးလည်းမဆိုးဘူးဟုတ်นี่เดี๋ยวอะไรไปขึ้นไหนต่อครับดาลิ่งครับครับดาลิ่งครับฉันต้อง15นาทีแล้วส่งไปเลยอ่ะฉันตะคาได้พาวเวอร์แท็บเล็ตใครแท็บเล็ตอ๋ออ๋อมีญัตมันพาวเวอร์เนี่ยลงท้ายญัตมันไกลอ่ะ15นาทีไปส่งอ่ะ15นาทีไปจ้าไว้นะอ่ะกว่าฉันเอาแมลิคิเนี่ยโท
ထူးခြားချက်တစ်ခုဖြစ်ပါတယ်။အော်အဲ့ဒါကြောင့်မို့လို့လေဝယ်သူတွေရဲ့ကြားထဲမှာမျက်စိနဲ့ပတ်သက်ရင်စိတ်ချရတော့မျက်မှန်နဲ့ပတ်သက်ရင်စိတ်ချရတော့ဆိုပြီးတော့မကွေးမြို့ကမန္တလေးခေတ်ကအရန်နာမည်ကြီးနေတာကိုဟုတ်ကဲ့ရှင်ဟုတ်ဟုတ်ကောဟိုအရန်ဝင်တဲ့အလို့ရှိတယ်ဆိုရင်စောင့်အရှိမသွားကတ်အဲ့ဒီလေကိုရှေ့မှာလူမြင်တဲ့နေရာမှာပဲကတ်ထားတယ်ဟုတ်ဟုတ်ကဲ့အိုးခဏလေးပါရှင်ဟိုအဲ့ဒီဆိုင်မှာဝန်ထမ်းတက်ခေါ်နေရလားရှင်ဟုတ်ပါရဲ့ဗျဘာဖြစ်လို့လဲမသိဘူးအာဟိုဘာမှမဖြစ်ပါဘူးနေဒီဆိုင်မှာအလုံးရှောက်ချင်လို့ပါအဲ့တော့လေစိုက်ပါရှင်တတိကိုပြောပေးလို့ရလားဟုတ်စိုက်ပါရှင်တတိညီမအလုပ်လုပ်ချင်လို့လားအခုစိုက်ပါရှင်တတိကိုပြောပေးမယ်လေလက်ရှင်မနဲ့ CV ဖောင်ယူပြီးတော့ညီမဒီဆိုင်ကိုပဲဆယ်နိုင်လောက်လာခဲ့တယ်နော်ဟုတ်ကဲ့ဟုတ်ကဲ့ကျေးဇူးပါရှင်ဟုတ်ဟုတ်ကဲ့ခဏလေးဟုတ်ကဲ့ပါဟုတ်The number you are calling is on another call at the moment. Please wait for a call to be answered. The number you are calling is on another call at the moment. The number you are calling is on another call at the moment. Please wait for a call to be answered or call back later. ကိုဖုန်းအားဒီချိန်ဆိုအများအားမအားသေးဘူးပဲဖြစ်နေတာကိုဘသူနဲ့ဖုန်းပြောနေရလဲမဟုတ်မှလည်းရောကိုမှနောက်တယောက်မြင်ရနေရလားမဖြစ်နိုင်ပါဘူးကိုကငါ့ကိုချစ်ပါတယ်မဖြစ်နိုင်ပါဘူးငါအတွဲလွန်နေရပဲဖြစ်မှာပါအင်းအင်ကျောင်းဘူးလေးစတဲ့လောက်ပေးပါလူကျွန်တော်လေးရရှိပါယောက်ဟိုင်ဒါအင်ပြာမောင်ချစ်ပြာမောင်အင်ဂျယ်ထိုင်ကခဏသွားလိုက်အောင်နော်။ Hi ။မင်းက Facebook ပေါ်ကြတော့မိမမိပဲအသက်သာကြီးဖြစ်နေတယ်။ခုလိုကြောင့်လည်းစော်လေးလမ်းလိုက်။မင်းကစင်းရဲကွာ။အဲ့တိုင်းပဲ။ तू ကအချားစော်ရနေတူရိုးသားတယ်။အဲ့ဒီခုကြောင့်လည်းငါသူ့တွဲနေရ။အဲ့နောက်ပြီးတော့ငါသူ့အန်းနာတွေကို Facebook ပေါ်တင်တော့ดูอย่างเข้าถิ่นจี้ได้ไม่ไม่หรอกอ่ะไม่เปล่าไปได้ไม่สอจีจริงรู้สิงวยตาแล้วนะชะวยชี้แล้วอนามาขะซาจีเนี่ยเม้มใหม่มาตะบ่วงเลยอ่ะเดี๋ยวเม้มมาตําหมดท่าจะพอโตเกียวซาวแลนด์เลยกว่าမင်းကဘာလို့လဲရှိတော့လဲ။ပြော။ကိုမေစီကိုဖုန်းလည်းမဆက်ဘူး။ပြီးတော့မင်းကိုလည်းဆက်သွယ်ဖြတ်ထားတယ်။ကိုဖုန်းကမင်းဆိုလည်းမအားသေးပါပဲဖြစ်ဖြစ်နေတာ။ကိုဘသူနဲ့ဖုန်းပြောနေရလဲ။ကို့မှာနောက်တစ်ယောက်ရနေရလား။ငါကဘသူနဲ့ပြောမင်းနဲ့မဆိုင်ဘူးလေကွာ။မင်းကမဆိုင်နိုင်မမင်းနဲ့မင်းကိုရွချစ်တူလေမင်းကကိုနဲ့ပတ်သက်ပြီးဒီလောက်လေးတော့မေးပိုင်ခွင့်မရှိဘူးလားဟာဆိုမင်းကကိုအတွက်ပါလဲကိုရှစ်ရှင်းပဲပြောတော့မင်းလုံးမင်းမောင်ငါဘာမှဆန်ရှိနေလို့လဲမင်းကငါပေါ့ရရဲ့ဟာလားမင်းလည်းပြစ်ချက်မရှိပညာတတ်လည်းမဟုတ်တဲ့မင်းမတယောက်ကငါဘေးမှာငါပေးရကြွေးရစားပြီးအင်းစင်းနေလေမင်းအားလုံးကောင်းမရတာတံမုံထားတော့ပဲမင်းလုံးမိမမျိုးလေငါတို့ဘယ်သူမှမရမသိလားဘာဖြစ်လို့ရတယ်မင်းတို့ပြောမိန်းကလေးတယောက်ကမရှိဘူးကတည်းကလက်ပါတက်ပြီးပုံများရှိကြတယ်မျိုးကိုရမှာတမျိုးဆက်ဆန်တဲ့အောက်ကျကြတဲ့သူမျိုးနဲ့မရှိရပဲကဘောအကဲကောင်းနေ
ရင်းနဲ့ငါ့ဆက်လက်တည်တယ်ပဲပြတ်ပြီဟာกูอะไรไม่ไหวป่าวเปียกูก็ดีไซน์ไปชินแล้วอะกูไซน์ไปชินสอเปียวไปแล้วตุ๊สิอะอภิต้องไล่ตัวเลยกูมิ้งกะลีเนี่ยตะเถ่ใจมาเลยเฮ้ยเฮ้ยกูจะซื้อกระป๋องดูร้ายโหมิ้งมาชื่อเปียนตะคู่เนี่ยไลฟ์ไทม์เลยกูไม่กลัวหลบดิตะแกอำนันเดียวก็ย่านได้มาเลยโลกอีมาโดยแม้แต่มิ้งกะลีชื่อตัวเดียวโอ้ยมัมแม่เนี่ยกูฉิรอบพอกูแยกไปจู้ซ้าขึ้นน่ะเม้งกะเลนี่ชื่อกันเลยก็ต้องกูตู้ขึ้นไปตัวไว้ป่ะตู้เตชาซึนซ้าพี่เองกูตัวเตชาได้ผิดตัวก็ยาละเนาะตะมิ้วมันไม่แท้เนี่ยกูตะนี้อ่ะนี่ตู้อ่ะตู้มันยีซ้าชื่อเลยโหลบอกเลยเนี่ยกูไอ้อ่าลองติบีตัวไว้ป่ะตู้อะกูอารมณ์ปล่อยไปตอนนี้ตู้เนี่ยเด็กก็ไม่ก้าวในดูเจ้าปะสันชื่อเนี่ยดูจ้องเลยอ่ะใช่ป่ะกูก็กูเลยมีปะสันชื่อเลยใช่ป่ะตีไปกูก็รู้ตู้นานว่าหนีไม่ได้หรอกมันซ้อเลยหนีได้อ่ะกูอ่ะดิตู้อึดมาบาเรมีไปผิดแค่ผิดแค่ตู้อ่ะตู้ผิดเนี่ยผิดอ้าวกูเรียนเลยไม่เอาหรอกว่ะเปียซื้อว่ะล่ะนี่ล่ะว่ะเปียมะกุ้ยนี่เนี่ยนานิคิดนิ่มแต่นี่ชุบๆว่ะเปียบาเนี่ยรู้สิเนี่ยทําไมมันล่ะวะเปียพี่เอาตะคู่กินไล่ชิมเปียนี่พักให้สั่นเลยดีไซน์ที่ไล่ล่ะเนี่ยกูจะใส่เนี่ยนี่เอเซ็ดๆถอดออกไปแล้วสั่นวินานี่ขั่นล่ะเลยกูสั่นมาละคัสตอมเอาเมาส์ทุบนี่ป่ะล่ะมาสั่นชิงบอกอยู่ไม่เอาลบทุบขันแล้วมีพิษตนาว่ามันชาแน่เนาะโอ้เมกาเนี่ยจริงๆเหมือนกันป่ะเออจนเมษาอะกูชื่อแกจริงๆเนี่ยตู้เนี่ยต้วยเนี่ยสุบิตะเด้งถั่วเนี่ยวนนั้นก่องล่ะตู้อ่ะซาวิดาเนี่ยเสียอ่ะเมย์กูจะจะใส่เนี่ยถั่วตัวไล่တော့เมย์อ่ะปะสันชื่อပြီးတော့ตลอดอติญญาไม่ရှိတဲ့ก่องเว้ยโฟนน่ะตัวรู้แล้วเมนเกลเตี่ยวไอ้เจ้าพุ่งเลยเปลยเลยเมนโหลออกดั้นจ่าได้ใส่แต่เนี่ยกองမျိုးงั้นตะตะเนี่ยกูค้ามากูไม่เห็นมึงงั้นเดี๋ยวอ่ะเมนเอาค้าเราวะท่านเนี่ยเมนอ่ะง่าออกม้าทุ่งเลยอ่ะเมนอ่ะบ่กังวลพี่อ่ะงาดีไซน์ป่ายชินมั้ยงามันเดลิคิญญ์แม่นสายป่ายชินฮะเมนกูจะจิไซน์เนี่ยถอดออกไล่ดอกทำไมมาเปล่าเนี่ยดิเปล่าแกตู้เลยอยู่อ่ะอะกูเนี่ยทีมโหดที่ไม่แตกนี่โหงามันเนี่ยดิมองไปมองน่ะไอ้เนี่ยนี่โหไม่มันไม่มีสิทธิ์เนี่ยมันสายอ่ะแต่เนี่ยมันลุยอ่ะแล้วมันเจ๊ดตลอดดีสิคนเนี่ยเนี่ยน้าไม่ใช่ป่ะเจ้าตัวงงๆแต่ผิดนี่มันดอกน้าไม่ใช่ไม่อยากไม่น่าแหละถ้าเมย์ก็งาไม่อยากหรอกงงๆแต่ผิดเนี่ยหรอกล่ะ
ငါလမ်းကြုံလို့အမှန်တရားတစ်ခုလာပြောပြအောင်ရှိရပါဘာနာမနေခြင်းနဲ့မိမတွေမှာထုံအဲ့ဒါမင်းသိပါလားမင်းလို့ကိုချင်တရားမကောင်းတဲ့ယောက်ျားမျိုးရဲ့နာမှာတိုက်ခါမရှိရမိမတွေနဲ့ကဲ့နေပါပေါ့မစင်ဘူးရှင်းအောင်တာပါဆန်းလို့တယ်လူတယောက်ကမြစ်တာထားချင်အဲ့ဒီလူကောင်းကွက်ကိုရရှိရဆိုးကတော့ချိန်တယ်ရူးဆိုတာမျိုးကတော့ကောင်းတဲ့အဆိုးကနေတဲ့တုံတန်းရတယ်ကောင်းချင်ပဲလို့ကျင်တော့မရမလဲပါကြည်တယ်နဲ့ဖရမများဆိုတယ်သူရဲ့ဂရိတ်တန်ကိုနားလည်နိုင်တဲ့လူရဲ့လက်ထဲရောက်မှတန်ကိုထားခံရမယ်ဆုံးဆုံးပြမိရတာဟိုတောင်းမှမှာနော်ဟိုခလေးမေကိုချစ်ကိုလက်ခံနေလို့လုံနေတဲ့တိုင်းမှာသူနာမှာညဉ့်ညံရှိအောင်ဖြစ်သည်ပေးပါရစေချောခိုင်းမီထမသွားပါနဲ့London can I knew when young neck in when ma tonight you the yaka kuna when you there what the cool go up away soon the need to download ta ba me